ಅಯ್ಯಪ್ಪ ಬಿಲ್ಲಾಳಿ ವೀರ ಅಯ್ಯಪ್ಪ ವೀರಮಣಿ ಗಂಡ ಅಯ್ಯಪ್ಪ ಇಲ್ಲಿನ ವಿರುದ ಅಯ್ಯಪ್ಪ ಮೋಹಿನಿ ಸುಧನೆ ಅಯ್ಯಪ್ಪ ಮೋಹನ ರೂಪ ಅಯ್ಯಪ್ಪ ಮೋಹನ ರೂಪ ಅಯ್ಯಪ್ಪ ಮೋಹಾಂದಗ ಅಯ್ಯಪ್ಪ ಶಿವನ್ಯ ಪುತ್ರ ಅಯ್ಯಪ್ಪ ಮಾಯಾಸುಧನೆ ಅಯ್ಯಪ್ಪ ಮಾಯಾಸುಧನೆ ಅಯ್ಯಪ್ಪ ಮಾಯಾಸುಧನೆ ಅಯ್ಯಪ್ಪ ಸ್ವಾಮಿ ಶರಣಂ ಅಯ್ಯಪ್ಪ ಶರಣಂ ಅಯ್ಯಪ್ಪ ಶರಣಂ ಸ್ವಾಮಿ ಶರಣಂ ಸ್ವಾಮಿ ಪಾದಂ ಅಯ್ಯಪ್ಪ ಪಾದಂ ಅಯ್ಯಪ್ಪ ಪಾದಂ ಸ್ವಾಮಿ ಪಾದಂ ಭಗವಾನ್ ಪಾದಂ ಭಗವತಿ ಪಾದಂ ಭಗವತಿ ಪಾದ దినమన్నా బాగా అన్నట్లు నీళ్ళు కాగిపెట్టి స్నానాలు చేసేదానికి వంట అయిందనేది అట్లే ఉండాలి దినమన్నా చేయాలి అట్లా